ཇུ་ལེ། ད་དེ་རིང་དེ་ནས་ང་སྟག་སྣ་དགོན་པའི་སྐོར་ལ་ཙ་པིག་ཞུ་ཡིན། དེ་ནས་མཉམ་པོ་མཉམ་པོ་དེ་ནས་ལ་དྭགས་པའི་ནམ་དུས་སྐོར་ལ་ཙ་པིག་ཞུ་ཡིན། དེ་ནས་སྟག་སྣ་དགོན་པའི་དེ་ནས་རྟེན་གཙོ་བོ་ཁྱེར་རེ་ན་དེ་ནས་འཕགས་པ་སྤྱན་རས་གཟིགས་བཞུགས་སེ་ནོག་ཞུ། དེ་ནས་དུས་སྐོར་ཅིག་ཞུ་ན། དེ་ནས་དག་སང་དེ་ནས་དེ་མདང་དེ་རིང་དུས་པོ་དེ་ནས་ནམ་ཟླ་དགུན་ནི་དུས་པོ་ནོག། དེ་ནས་རི་ཀུན་ལ་དེ་ནས་ང་ཏེ་དེ་ནས་མར་གྱི་དེ་ནས་མཆོད་པ་བཞེངས་མཁན་ཙོགས་ལ་དེ་ནས་གཡས་གཡོན་ཚང་མ་དེ་ནས་སྐྱ་གྲོ་མེ་དེ་ནས་ཆགས་ཏེ་ཡོད་དོ་ནོག། དེ་ནས་སྟག་སྣ་དགོན་པའི་གཡས་གཡོན་ཚང་མ་བདེན་པ་དེ་ནས་མར་གྱི་མཆོད་པ་དེ་ནས་བཞེངས་ཏེ་དེ་ནས་ཡོད་མཁན་ཙོགས་ལ་ཡོད་དེ་ནོག། དེ་ནས་མདུན་ན་དེ་ནས་ཆུ་མོ་སེང་གེ་ཁ་འབབ་དེ་ནས་རྒྱུག་གིན་ཅིག་དང་ཡོད། དེ་ནས་ཆུ་མོ་སེང་གེ་ཁ་འབབ་ཞུ་མཁན་པོ་དེ་ནས་ག་ནས་ཡོངས་ཀྱག་ཞུ་ན། དེ་ནས་སེང་གེ་ཁ་འབབ་ཁྱེར་རེ་ན་བོད་དེ་ནས་གངས་རིན་པོ་ཆེ་དེ་ནས་གངས་རི་དེ་ནས་སེང་གེ་ཙོགས་ཤིག་ཡོད་ཀྱག་ཞུ་རུག། དེ་ནས་སེང་གེ་ཡོད་མཁན་པོ་དེ་ནས་སེང་གེ་ཁ་ནས་དེ་ནས་ཆུ་བིས་པ་དེ་ནས་སེང་གེ་ཁ་འབབ་ཞུ་རུག། དེ་ནས་ལ་དྭགས་པ་བསོད་བདེ་བསོད་ནམས་ཡོད་པ་སང་ན་དེ་ནས་སེང་གེ་ཁ་ནས་འབབ་མཁན་ཆུ་བོ་ལ་དྭགས་གཞུང་ང་རྒྱུགས་ཏེ་ནོག། ད་སྤྱན་རས་གཟིགས་དེ་ནས་བཞུགས་ས་ཡིན་ནོག་ཧེ། སྤྱན་རས་གཟིགས་དེ་ནས་བཞུགས་དྲང་པོ་ཡིན་ནོག། ཡི་ཟུག་ཅོས་སེ་ནོག་ཡ་སྤྱན་རས་གཟིགས། དེ་ནས་སྤྱན་རས་གཟིགས་མཇལ་ལ་སྐྱོད་ན་ག་དུ་ཉིན་ཞག་ཚང་མ་ཡི་ཟུག་ཅོས་སེ་སྐྱོད་དང་དེ་ཡ་ལེ། དེ་ནས་ཡིན་ནི་སྐུ་མང་པོ་བཞུགས་སེ་འདུག། ཡི་ཟུག་ཅོས་སེ་བཞུགས་སེ་འདུག་ཡ་ལེ། ད་ཡི་ཟུག་ཅོས་སེ་དེ་ནས་སྤྱན་རས་གཟིགས་སྐུ་ཡི་ཡིན་ནོག། ཡིན་ནི་དངུལ་ལས་མ་འདྲ་ཕུལ་ཏེ་ཨ་ནི་མ་ནི་འོད་འཕྲོ་ལེ་བཞུགས་སེ་འདུག་ཨ་ལེ། ཡི་བོ་ནོག་ཧེ་སྟག་སྣ་སྤྱན་རས་གཟིགས། དེ་ནས་ལ་དྭགས་གཞུང་ལ་རྒྱུག་ཞུ་མཁན་ནང་བཞིན་ལ། དེ་ནས་སྔན་མའི་གཏམ་དཔེ་ཡོད་དོ་ནོག། དེ་ནས་རྒྱལ་པོ་སེང་དང་འདྲ་བའི་སེང་གེ་རྣམ་རྒྱལ། ཆུ་མོ་སེང་དང་འདྲ་བའི་སེང་གེ་ཁ་འབབ། བླ་མ་སྟག་དང་འདྲ་བའི་སྟག་ཚང་རིན་པོ་ཆེ། དེ་ལ་དྭགས་པའི་ནང་ཡོད་དོ་མེད་དོ་དེ་ནས་གཏེར་ཙོགས་པོ་དེ་ནས་ཁོང་ཚང་ཀ་བཞུགས་སོ་ནོག། མདང་དེ་རིང་དེ་ནས་ང་ཏེ་དེ་ནས་རྒྱལ་རབས་ནང་གཟིགས་ན་དེ་ནས་ང་ཏེ་རྒྱལ་པོ་དེ་སེང་གེ་རྣམ་རྒྱལ་ལ་དེ་ནས་མ་ང་ཏང་དཔལ་རྔམ་མཐུ་ཆེན་ཟེར་རེ་སྲིད་འཇིག་ལྟ་ནོག། དེ་ན་ཙོགས་ལ་དེ་ནས་ལ་དྭགས་པའི་དེ་ནས་ང་ཏང་ཅོག་དེ་ནས་སེང་གེ་ཅོག་ཞུ་འཇིག་ལྟ་དེ་ནས་ཡོད་དོ་ནོག། ད་སང་ང་ཏང་སེང་གེ་ཅོག་ཞུ་ན་ག་ཏོ་ལེ་ནང་དེ་ནས་སྐལ་བཟང་གླིང་དེ་ནས་ཅོག་ལམ་ས་དེ་ནས་སྐྱོ་སེ་དེ་ཁ་ནས་ཡོད་དོ་ནོག་སེང་གེ་ཅོག་ཟེར་རེ། དེ་ནས་ཡི་ཁམས་པ་ཁྱེར་རེ་ན་དེ་ནས་ང་ཏེ་སྟག་སྣའི་ཕར་ཁ། དེ་ནས་གསང་སྤེའི་ཕར་ཁ་ནོག། སྟག་སྣའི་སེང་གེ་གསང་སྤེ་དེ་ནས་ཕར་ཁ་བོའང་ཡོད་དོ་ནོག། དེ་ནས་ཡི་ཁམས་པ་བོ་ཁྱེར་རེ་ན་མ་བཀའ་དྲིན་ཅན་ནི་ནོག། དེ་ནས་ང་ཡི་ཁ་དེ་ནས་ཟླ་གསུམ་ཅིག་འདུག་སྤིན། དེ་ནས་དེ་ན་ཙོགས་ལ་དེ་ནས་ཁམས་པའི་མདུན་པོ་ལ་དེ་ནས་ལྕང་མ་མང་པོ་འདུག། དེ་ནས་བྱ་བྱིའུ་སྐད་སྙན་མང་པོ་ཡོད། དེ་ན་ཙོགས་ལ་དེ་ནས་རི་དྭགས་བ་མོ་ནང་དེ་ནས་ཡང་རང་ཡོད་ཅེས་འདུག། སོང་པ། དེ་ནས་སྤིད་ཤ་ར་མཉམ་པོ་དེ་ནས་བྱ་བྱིའུ་སྐད་སྙན་མ་ལྡེ་མོ་དེ་ནས་ང་ཏེ་དེ་ནས་ད་པུ་པུ་ཤེ་ལེ་ཞུ་ནོག། དེ་ནས་དེ་ན་ཙོགས་ལ་དེ་ནས་བྱ་སྣ་རི་སྣ་ཚང་དེ་ནས་སྐད་མང་པོ་སྐད་སྙན། དེ་ནས་སེང་གེ་གསང་སྤེའི་ཁ་དེ་ནས་ཡང་བྱ་སྣ་ཚོགས་དེ་ཟུག་དེ་ནས་ས་སྐད་མ་ཁྱད་པར་ཅན་རྒྱལ་ལ་འདུག། དེ་ནས་ད་ཡི་ཁ་དེ་ནས་ཡབ་དྲུང་ངག་རྣམ་རྒྱལ་བཞུགས་སོ་ནོག་ཞུ། དེ་ནས་འབྲུག་པ་བཀའ་བརྒྱུད་རི་ནང་ནས་དེ་ནས་བློན་འབྲུག་པ། དེ་ལ་དྭགས་ནང་ནས་བློན་འབྲུག་པའི་དེ་ནས་ཡབ་དྲུང་ངག་རྣམ་རྒྱལ། དེ་ནས་བུ་ཊན་ལ་ ཆོས་བརྒྱུད་མང་ཆེ་བུ་ཊན་ལ་དར་ཏེ་ནོག་འབྲུག་ག། ཏེ་ནེ་ལ་དྭགས་ལ་ཏེ་ནེ་སྟག་སྣ་དགོན་པ། ཏེ་ནེ་མུད། ཏེ་ནེ་ཟངས་དཀར། ཏེ་ནེ་འབྲུག་ཟེར་ལ་གློ་འབྲུག་པ། ཡིན་དག་སྤྱན་རས་གཟིགས་ཏེ་ནེ་གནས་རྩ་ཅན་ཡོང་དགོས། བདེན་པ་ནང་ཞིང་ཁམས་ཙོགས་ཤིག་འདུག་སྤྱན་རས་གཟིགས་ཞིང་ཁམས། གཡས་གངས་རི། གཡོན་སེང་གེ་ཁ་འབབ། ཏེ་ནེ་ཡུལ་མ་ནེ་ཁྲ་ཐིང་ཐིང་། ཏེ་ནེ་ལྕང་མ། ཏེ་ནེ་པད་མ་ནེ་ནགས་ཚལ་མ་སྐྱིད་པོ། ཏེ་ནེ་སྤང་མེན་ཏོག། གནམ་སྔོ་ཏིང་ཏིང་། ཏེ་ནེ་ང་ཏེ་ཨིནྡྲ་ནཱི་ལའི་མདོག། མ་ནེ་ཏེ་ནེ་ཡིད་དུ་འོང་བའི་ས་ཁྱད་པར་ཅན། སྟག་སྣ། མཛེས་པའི་སྟག་སྣ། ཡིད་དུ་འོང་བའི་སྟག་སྣ། ཏེ་ནེ་འི་གནས་རྩ་ཆེན་མོ། ཏེ་ནེ་མཇལ་ལ་མཛད། ཏེ་ནེ་བཞེད་ད་མ་མཛད། ཉིན་མཚན་དུས་དྲུག་ཏེ་ནེ་ང་ཏང་མཇལ་དགོས་ཤེས་ཅིག་འདུག། སྙིང་རྗེ་ཅན་ནི་ལ། ཏེ་ནེ་འཕགས་པ་སྤྱན་རས་གཟིགས་བཞུགས་ཏེ་ནོག། དང་པོའི་25། ཏེ་ནེ་སྟག་སྣ་པ་ནང་ཏེ་ནེ་ཁྲིག་སེ་རེམ་བེད་པུ་རེ་ཏེ་མི་མང་ཚང་མའི་ཐུགས་ཏེ་ཡང་ཕྱོགས་གཞན་ཚང་མ་ནེ་སྐྱོད་མཁན་ཅིག་འདུག། ཏེ་ནེ་ང་ཏོག་ནེ་ཕི་ཏོག་ཚུགས་པས་ན་ཏེ་ནེ་ང་ཏེ་གླིང་སྐོར་ར་ཏེ་ནེ་རྒྱང་ཕྱག་འཚལ་ཏེ་མ་ནམ་བཞི་སྐོར་རེ་ཏེ་ནེ་ཕྱག་ནང་མཉམ་པོ་ཏེ་ནེ་མ་སྐྱབས་སུ་ཆེན་མོ་བྱིན་རླབས་ཅན་ང་ཏེ་སྟོན་ནི་ཞིག་ཏང་འདུག། ཏེ་ནེ་ད་འི་དུས་པོ་ལ་ང་ཏང་པིད་ཤར་རི་དུས་པོ་ནོག། ཏེ་ནེ་ལྕང་མ་ཚང་མ་མ་ནེ་སྔོ་ཡུག་ཡུག་ག་སོང་སྟེ་འདུག། ཏེ་ནེ་སྔོན་མོ་གཡུ་ཡིན་མདོག་གཡུ་མདོག་ཆགས། སྟག་སྣ་དགོན་པ་རི་མགོ་ཆགས་སེ་ཡོད་ཀྱང་གཡུའི་རྒྱན་ཕུལ། རང་བྱུང་ངི་ཡོན་ཆབ་ཕུལ། གང་སེ་གང་སེ་མཆོད་པ་བཞེངས། ལྕང་མ་ནང་ལག་ཚུགས་ཚང་མས་སྤྱན་རས་གཟིགས་ནང་ཁོང་གུན་ལ་གུས་པས་གཡས་གཡོན་ཚང་མ་ལ་གུས་པ་ཅུ་ནང་ཡོད་དེ་ནོག། མི་དང་སེམས་ཅན་གུན་དང་ཅི་ཡ་གུས་པ་མི་ཅོ་སྤྱན་རས་གཟིགས་ག། ལྕང་མ་ལག་ཚུགས་གུན་ནའང་གུས་པ་ཅོ་སྟེ་མགོ་གུན་ཅིག་དང་ཡོད་དེ་ནོག། ཏེ་ནེ་གཟིགས་ས་མཛད། ཚང་མ་གཟིགས་ས་མཛད། ད་དུས་པོ་ཏེ་ནེ་དབྱར་རི་དུས་པོ་སླེབས་ཏེ་ནོག། ལྕང་མ་ཚང་མ་སྔོན་པོ་གྱུར། ཞིང་ཚང་མ་སྔོན་པོ་སོང་། ཝའོ། སྤང་ཚང་མ་མེན་ཏོག་འབར། མེན་ཏོག་གི་གསེར་རི་རྒྱན་ཕུལ། མེན་ཏོག་གི་མཆོད་པ་ཕུལ། སྤྱན་རས་གཟིགས་ཀ་མཆོད་པ་ཕུལ། མ་ནི་བདེན་པ་ཏེ་ནེ་མ་བསོད་ནམས་ཅན་མ་བསོད་བདེ་ཅན་ནི་ཅིག་འདུག། འི་གནས་གཡས་གཡོན་ནེ་བཞུགས་ཁན་ནི་མི་ཚང་མ་བསོད་བདེ་བསོད་ནམས་ཅན་འདུག། བདེན་པ་ནང་ཚོགས་བསོད་ནམས་བསགས་ཁན་ནི་ཅིག་འདུག། འི་མེན་ཏོག་ག་གཟིགས་སང་ང་ཏང་མེན་ཏོག་མ་ནི་འི་ཙོགས་སེར་ཅན་ནི་མེན་ཏོག་མ་ནི་ཐང་